ድንግል ዘትፈትል ወርቀ ዘአምላከ ጽድቅ ተአኵቶ። በኵረ ፊደላት አንህብት፣ በኵረ ፊደላት አንህብት መጽሐፈ ሰዋስው ወግስ ዘኢሀለዎ ሕጸጽ አንህብተ ቃላተ ሰላማ ወለደ በድምፅ። በኵረ አንህብት፣ በኵረ ፊደላት አንህብት መጽሐፈ ሰዋስው ወግስ ዘኢሀለዎ ሕጸጽ አንህብተ ቃላተ ሰላማ ይወልድ በድምፅ። እምውሳጤ ቤቱ መቅበርት ስቅልተ ሞተ አቤል ዕፅ ዘትትማሰላ ወንጌል ዘኪሮስ ሠርፅ እንበሌሃ ለዘርሕቀት ግብፅ። ዕጽያት ወርዘውተ ሥጋ፣ ዕጽያት ወርዘውተ ሥጋ ለካህን መቅበርት ይቀድምዎ። ፍኖተ ዕዝራ ወሄኖክ ከመ ኢያፍጥን ድርገተ። ዕጽያት ወርዘውተ ሥጋ ለካህን መቅበርት ይቀድምዎ። ፍኖተ ዕዝራ ወሄኖክ ከመ ኢያፍጥን ድርገተ። እስመ ጾረ በመልዕልተ ርእሱ ሰላማ ታቦተ በረከት። ዕጽያት ወርዘውተ ሥጋ ለካህን መቅበርት ይቀድምዎ። ፍኖተ ዕዝራ ወሄኖክ ከመ ኢያፍጥን ድርገተ። እስመ ጾረ በመልዕልተ ርእሱ ሰላማ ታቦተ። አመ እምልቡና አክበሩ ሐዘነ ልቡና ጥምቀተ ዘቤተ ክርስቲያን ጥምቀተ አስተጋባኢት ሊቃውንተ ዘበወርቀ ወንጌል ሐነጹ ሃይማኖተ ቤተ ዘሕንጻሃ ጳውሎስ ሐተተ። ወስብሐት ለእግዚአብሔር ወለወላዲቱ።